ܫܠܡܐ ܠܘܟܘܢ ܝܠܘܦ̈ܐ، ܕܝܕܚ ܕܐܬܚ ܒܝܘܡ ܚܕ ܢܩܠܐ ܐܚܪܬܐ. ܐܕܝܘܡ ܫܩܠܚ ܩܠܝܡܐ، ܕܪܣܐ ܕܦܝܕܠܗ ܫܩܠ ܠܢ ܐܣܘܪ̈ܐ ܕܩܘܪ̈ܕܝܐ ܒܡܫܠܡܢܘܬܐ، ܡܢ ܬܪܝ ܐܣܘܪ̈ܐ ܝܗܘܐ، ܘܫܩܠ ܠܢ ܡܨܚ ܐܡܪܚ ܡܥܒܕܢܘܬܐ ܕܡܫܠܡܢܘܬܐ ܥܠ ܟܘܪܕܣܬܢ ܝܗܘܐ ܒܐܪܒܥܐ ܓܒ̈ܐ ܩܡ ܕܟܪܚ ܠܗ. ܕܐܦ ܐܬܚ ܚܨ ܩܠܝܡܐ. ܡܐ ܝܗܘܐ ܩܠܝܡܐ، ܝܥܢܝ ܟܘܪܕܣܬܢ ܕܩܘܪ̈ܕܝܐ ܒܙܒܢܐ ܕܡܫܠܡܢܘܬܐ، ܚܕ ܩܠܝܡܐ ܛܘܪܝܐ، ܚܕ ܩܠܝܡܐ ܛܘܪܝܐ. ܙܐ، طلاب، ܟܠ ܩܠܝܡܐ ܒܫܩܠܬ ܐܢܬ ܡܟܣܠܘܟ. ܝܠܗ ܩܠܝܡܐ ܛܘܪܝܐ ܢܦܠ ܓܘ، ܐܢܐ ܡܨܚ ܐܡܪܚ ܢܦܠ ܓܘ ܦܢܝܬܐ ܕܛܘܪ̈ܢܐ ܘܥܪ̈ܒܐ. ܐܝܐ ܓܪܓܐ ܩܕܡܝܐ ܦܠܓܐ ܕܝܗ ܦܫܪܬ ܠܗ. بعدين ܒܐܬ ܐܠܬܚ، ܝܥܢܝ ܐܚܙܝ. ܐܟܐ ܚܕ ܡܢܕܝ بسيط ܠܐܟܐ، ܚܕ ܡܢܕܝ ܙܥܘܪܐ، وبعدين ܒܐܬ ܕܐܢܝ ܩܠܝܡܐ ܟܡܐ ܕܡܕܝܢܬ̈ܐ ܐܝܬ ܗܘܐ ܒܫܩܠܬ ܠܗ ܚܕ ܛܘܦܣܐ، ܚܕ ܡܕܝܢܬܐ، ܐܢ ܐܬܐ ܠܘܟ تعريف، ܚܕ ܡܕܝܢܬܐ ܚܕ ܛܘܦܣܐ، ܘܫܡܐ ܕܚܕ ܫܪܦܬܐ ܠܚܕ ܛܘܦܣܐ. واضح يا طلاب؟ إذن ܩܠܝܡܐ ܛܘܪܝܐ ܓܘ ܦܢܝܬܐ ܕܛܘܪ̈ܢܐ ܥܪ̈ܡܐ، ܡܢ ܡܕܝܢܬ̈ܐ ܐܢܢܩܝ̈ܐ ܓܘ ܕܐܗܐ ܩܠܝܡܐ ܝܗܘܐ ܡܕܝܢܬܐ ܕܩܪܡܣܝܢ، ܩܪܡܣܝܢ ܘܕܝܢܐ ܩܐ ܛܘܦܣܐ، ܐܢ ܒܥܝܬ ܐܬܝ ܟܬܒܬ ܚܕ. ܨܦܝܝ، ܫܪܒܝܬ̈ܐ ܐܢܢܩܝ̈ܐ، ܫܪܒܝܬ̈ܐ ܐܢܢܩܝ̈ܐ ܝܗܘܐ ܓܘܗ ܓܘ ܕܐܗܐ ܡܕܝܢܬܐ ܝܗܘܐ ܒܪܝܣܟܢܝ ܩܐ ܛܘܦܣܐ. ܫܪܒܬܐ ܕܒܪܝܣܟܢܝ. واضح ܝܠܗ؟ ܐܘܟܝ. ܐܝ ܚܕ. ܒܐܬܚ ܩܠܝܡܐ ܕܬܪܝ. ܝܠܘܦ̈ܐ ܝܕܝܕ̈ܐ، ܒܐܬܚ ܩܠܝܡܐ ܕܬܪܝ، ܐܘܐ ܝܠܗ ܩܠܝܡܐ، ܡܨܚ ܐܡܪܚ ܩܠܝܡܐ ܕܛܘܪ̈ܢܐ. ܩܠܝܡܐ ܕܬܪܝ، ܡܬܚ ܠܐܟܐ، ܒܝܠܚ ܦܪܘܫܐ، ܒܝܠܗ ܩܠܝܡܐ ܕܬܪܝ. ܩܠܝܡܐ ܕܬܪܝ ܝܗܘܐ ܩܠܝܡܐ ܕܐܕܪܒܝܓܢ. ܬܪܝ، ܩܠܝܡܐ ܕܐܕܪܒܝܓܢ، ܐܘ أذربيجان، ܐܝ ܕܘܙ ܐܝ ܝܠܗ أذربيجان، ܠܐ أذربيجان. ܒܣ ܗܕܟܐ ܝܠܗ ܟܬܒܐ أذربيجان. أذربيجان، ܐܘܟܝ. ܢܦܠ ܗܠܒܬ ܓܘ ܦܢܝܬܐ ܕܐܕܪܒܝܓܢ، ولو ܐܢܝ أذربيجان أغلبية ܕܝܗ ܬܘܪܟ ܝܢܐ، ܝܥܢܝ صراحة، ܡܢ، ܝܥܢܝ أتراك ܝܢܐ. أذربيجان ܠܐܟܐ ܝܠܗ ضمن الطورانية التركية. ܐܝ ܠܐܟܐ ܝܠܗ أذربيجان، ܐܝܟ أذربيجان ܕإيران ܘܐܝܬ أذربيجان ܕروسيا، ܐܢܝ ܟܠܗ ܚܕ شعب ܝܢܐ، ܐܝܢܐ ܬܘܪܟܝܐ ܝܢܐ، ناطقين باللغة التركية. ܡܨܚ ܐܡܪܚ ܦܐ ܦܢܝܬܐ ܡܚܡܪܝ ܗܘܐ ܐܝ ܕܪܣ، ܦܢܝܬܐ ܕܟܘܪܕܣܬܢ أذربيجان ܥܒܝܪܐ ܓܘ ܚܕܕܐ ܝܢܐ، ܦܡܨܚ ܐܡܪܚ ܠܐܟܐ ܡܚܫܒܘܢܐ ܝܠܗ ܠܝܬ ܠܗ ܨܦܝܝ. ܡܢ ܐܢܢܩܝܬܐ ܡܕܝܢܬ̈ܐ ܕܐܕܪܒܝܓܢ ܐܝܬܠܘܟ ܫܢܘ، ܡܕܝܢܬܐ ܕܫܢܘ، ܡܪܓܐ، ܬܒܪܝܙ، ܐܢܝ ܟܠܝܗܝ ܦܝܫܐ ܝܢܐ ܡܢ ܐܢܢܩܝܬܐ ܡܕܝܢܬ̈ܐ. ܐܘܪܡܝ، ܐܝ أكيد ܓܘ أذربيجان إيران، أذربيجان ܡܥܪܒܝܬܐ. ܨܦܝܝ، ܐܢܢܩܝܬܐ ܫܪܒܝܬܐ، ܐܢܢܩܝܬܐ ܫܪܒܝܬܐ، ܐܢܢܩܝܬܐ ܫܪܒܝܬܐ، ܐܝܬܠܘܟ ܣܘܠܝ، ܣܘܠܝ جلالي، ܣܘܠܝ جلالي. واضح يا طلاب؟ ܐܘܟܝ. ܐܘܐ ما يخص ܐܩܠܝܡܐ ܕܬܪܝ، ܕܝܠܗ ܐܩܠܝܡܐ ܕأذربيجان. ܐܢܝ ܐܡܪܝ ܠܗ أذربيجان، ܠܐ، ܐܝ ܕܘܙ، ܡܚܡܪܝ ܩܐ، ܨܦܝܝ. ܬܠܬܐ ܐܩܠܝܡܐ ܕܓܙܪܬܐ. ܬܠܬܐ ܐܩܠܝܡܐ ܕܓܙܪܬܐ. ܐܩܠܝܡܐ ܕܓܙܪܬܐ. ܐܘܦ ܐܘܢ ܢܦܠ ܡܨܚ ܐܡܪܚ ܓܪܒܝܐ ܕܒܝܬ ܢܗܪܝܢ. ܓܪܒܝܐ ܕܒܝܬ ܢܗܪܝܢ، ܝܥܢܝ ܓܪܒܝܐ ܕܡܝܙܘܦܘܬܡܝܐ. طبعا ܐܚܘܢ طلاب، ܐܩܠܝܡܐ ܛܘܪܝܐ، ܐܩܠܝܡܐ ܕܐܕܪܒܝܓܢ، ܐܩܠܝܡܐ ܕܓܙܪܬܐ. ܢܦܠ ܠܡܥܪܒܐ، ܝܥܢܝ ܡܨܚ ܡܝܙܘܦܘܬܡܝܐ، ܒܝܬ ܢܗܪܝܢ، عراق ܝܐܡܪܚ ܠܐܟܐ ܠܓܪܒܝܐ، ܘܢܦܠ تقريبا ܬܝܢ ܡܕܢܚܐ ܕܬܘܪܟܝܐ. ܐܢܢܩܝܬܐ ܡܕܝܢܬ̈ܐ ܓܘ ܕܐܗܐ ܐܩܠܝܡܐ ܝܠܗ ܐܝܬܠܘܟ، ܐܢܢܩܝܬܐ ܡܕܝܢܬ̈ܐ، ܐܢܢܩܝܬܐ ܡܕܝܢܬ̈ܐ، ܐܝܬܠܘܟ ܡܘܨܠ، ܐܪܒܝܠ، ܐܡܕ، ܐܝ ܓܘ ܬܘܪܟܝܐ طبعا، ܐܡܕ، ܟܘܪܕܣܬܢ ܬܘܪܟܝܐ، ܡܘܨܠ، ܐܪܒܝܠ، ܐܡܕ، ܐܢܝ ܟܠܝܗܝ ܡܨܚ ܐܡܪܚ ܢܦܠܝ ܓܘ ܓܪܒܝܐ ܕܡܝܙܘܦܘܬܡܝܐ، ܝܥܢܝ ܓܪܒܝܐ ܕعراق. ܨܦܝܝ، ܐܢܢܩܝܬܐ ܫܪܒܝܬܐ ܓܘ ܕܐܗܐ ܐܩܠܝܡܐ ܝܠܗ ܗܪܦܘܚܬܝ. ܐܢܢܩܝܬܐ ܫܪܒܝܬܐ، ܐܢܢܩܝܬܐ ܫܪܒܝܬܐ، ܗܪܦܘܚܬܝ، ܗܪܦܘܚܬܝ. واضح يا طلاب؟ ܐܡܪܝ ܩܐܠܘܟ، ܫܡܐ ܕܚܕ ܡܕܝܢܬܐ ܟܬܒܬ ܠܝ، ܬܪܝ، ܒܣ ܚܕ، يفضل أنه ܚܕ، ܘܫܡܐ ܕܚܕ ܫܪܒܬܐ، ܚܕ قبيلة، ܦܝܫܝ ܡܘܕܟܪܐ ܡܢܗ ܡܢ ܨܦܝܝ. ܗܙܒܢܝ ܗܡܝܢܐ، ܝܥܢܝ مهم ܝܠܗ ܕܝܗ ܒܫܩܠܚ ܗܙܒܢܝ. ܬܠܬܐ، ܐܪܒܥܐ ܐܩܠܝܡܐ ܕܐܪܡܝܢܝܐ. ܐܪܒܥܐ، ܩܠܝܡܐ ܕܐܪܡܝܢܝܐ، ܗܪ تكملة موضوع 4. ܫܝܦܚ ܚܕܟܡܐ ܡܐܟܐ. نعم. 4، ܩܠܝܡܐ ܕܐܪܡܝܢܝܐ. ܩܠܝܡܐ ܕܐܪܡܝܢܝܐ، ܐܘ ܩܠܝܡܐ ܕ4 ܝܠܗ طلاب. طبعا ܐܢܢܩܝܐ ܕܡܕܝܢܬܐ ܝܠܗ ܒܕܠܝܣ. ܒܕܠܝܣ أكيد ܚܕ ܡܢ ܐܢܢܩܝܐ. طبعا ܐܪܡܝܢܝܐ ܠܐܟܐ ܚܙܘ طلاب. ܐܝܐ ܠܐܟܐ ܝܠܗ ܐܪܡܝܢܝܐ، ܪܫ ܚܝܬ ܐܪܝܒܢ، ܐܟܐ ܐܕܪܒܝܓܢ ܝܠܗ. طبعا ܐܪܡܝܢܝܐ ܐܢܝ ܡܫܝܚܝ̈ܐ ܝܢܐ ܒܓܢܗ، ܒܣ ܐܘ ܠܐ ܝܠܗ ܩܨܕܐ ܒܬ، ܝܥܢܝ ܚܕܪ̈ܘܢܐ ܕܐܪܡܝܢܝܐ، مثلا ܠܐܟܐ قربة من تركيا، ܡܕܢܚܐ ܕܬܘܪܟܝܐ، ܝܡ ܬܬܘܢ، ܕܘܟܢ̈ܐ ܕܝܢܐ ܡܨܚ ܐܡܪܚ ܡܢ، ܝܥܢܝ ܫܘܦܢ̈ܐ ܕܝܢܐ ܡܢ ܓܪܒܝܐ ܕܐܪܡܝܢܝܐ، ܫܘܦܢ̈ܐ ܐܚܪ̈ܢܐ، ܦܐ ܚܘܓܒܢ ܠܗ ܠܐܟܐ ܩܠܝܡܐ ܕܐܪܡܝܢܝܐ، ܡܘܬܒܠܗ ܫܡܐ ܕܝܗ ܨܦܝܝ. ܩܠܝܡܐ ܕܐܪܡܝܢܝܐ، ܐܢܢܩܝܐ ܕܡܕܝܢܬܐ، ܡܕܝܢܬܐ ܠܐܟܐ ܐܡܪܚ، ܡܕܝܢܬܐ ܓܘܗ، ܡܕܝܢܬܐ ܝܠܗ ܒܕܠܝܣ، ܩܐ ܛܘܦܣܐ، ܐܡܪܢ ܫܡܐ ܕܝܗ. ܘܫܪܒܝܬܐ ܕܐܝܬ ܓܘܗ ܕܝܗ ܫܪܒܬܐ ܕܪܘܙܟܝ. مثلا ܫܪܒܝܬܐ، ܐܢܢܩܝܐ ܕܫܪܒܝܬܐ، ܫܪܒܝܬܐ، ܐܬܝ ܥܒܕ ܠܗ ܒܕܗܘ ܦܨܠܐ. ܪܘܙܟܝ، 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 ܐܘ ܪܘܕܝ، ܩܐ ܛܘܦܣܐ، ܪܘܙܟܝ ܐܘ ܪܘܕܝ، ܚܕ ܚܪܬܐ ܪܘܕܝ ܟܬܒܬ، ܪܘܕܝ. ܝܢܐ ܐܢܢܩܝܐ ܕܫܪܒܝܬܐ ܓܘ ܩܠܝܡܐ ܕܐܪܡܝܢܝܐ. ܒܐܬܚ 5، ܩܠܝܡܐ ܕܚܘܙܣܬܢ. 5، ܩܠܝܡܐ ܕܚܘܙܣܬܢ. 5، ܩܠܝܡܐ ܕܚܘܙܣܬܢ. ܩܠܝܡܐ ܕܚܘܙܣܬܢ. طبعا ܐܘ ܩܠܝܡܐ ܐܚܪܝܐ ܝܠܗ طلاب، ܐܢܐ ܐܡܝܪܝ ܛܠܘܟ. ܩܠܝܡܐ ܕܟܘܪܕܣܬܢ، ܒܙܒܢܐ ܕܡܫܠܡܢܘܬܐ، ܝܗܘܐ ܚܡܫܐ ܩܠܝܡ̈ܐ، ܝܗܘܐ ܚܕ ܓܗܐ ܐܚܪܬܐ ܒܥܝܕܚ ܠܗ ܩܠܝܡܐ ܛܘܪܝܐ، ܕܬܪܝ، ܩܠܝܡܐ ܛܘܪܝܐ ܬܪܝ، ܩܠܝܡܐ ܕܐܕܪܒܝܓܢ، ܬܠܬܐ، ܩܠܝܡܐ ܕܓܙܪܬܐ، ܘܐܪܒܥܐ ܐܡܪܢ ܩܠܝܡܐ ܕܐܪܡܝܢܝܐ. ܩܠܝܡܐ ܕܐܪܡܝܢܝܐ. واضح يا طلاب؟ ܕܐ ܒܐܬܚ ܒܫܩܠܚ 5، ܩܠܝܡܐ ܕܚܘܙܣܬܢ، ܘܐܘ ܡܢ ܫܡܐ ܕܝܗ، ܝܥܢܝ يميل إلى منطقة ܝܠܗ ܡܨܚ ܐܡܪܚ جنوب فارس، جنوب إيران، لأن ܐܝ منطقة أحواز ܝܠܗ، منطقة أحواز ܕܝܠܗ ܓܘ ܬܝܡܢܐ ܕܐܝܪܢ، ܝܐܡܪܝ ܠܗ ܚܘܙܣܬܢ. ܒܠܫܢܐ ܦܪܣܝܐ ܦܝܫܐ ܝܕܥܬܐ ܚܘܙܣܬܢ، ܥܪܒܝܐ ܝܐܡܪܝ ܠܗ أحواز. ܐܟܐ ܐܝ منطقة ܕܝܠܗ قرب ܕعراق، ܒܕܐܝ منطقة. ܐܢ ܒܣܡܐ ܠܘܟܘܢ، ܐܟ عراق أحواز ܡܬܡܡܐ، ܐܢܐ ܥܪܒܝܐ ܝܢܐ، وحتى ܐܢ ܥܪܒܝܐ ܕܬܡܐ ܝܠܗ لهجة ܕܝܗܝ لهجة عراقية. لهجة عراقية ܓܘ منطقة أحواز، ܥܪܒܝܐ عراقي ܡܚܟܝ. ܨܦܝܝ. ܡܚܕܢܝ ܦܢܝܬܐ ܕܐܝܬܠܢ ܓܘ ܚܘܙܣܬܢ، ܐܝܟ ܦܢܝܬܐ ܕ، ܐܝܟ ܡܕܝܢܬܐ ܕ، ܐܝܟ ܡܕܝܢܬܐ ܕ ܓܢܬ ܝܫܦܘܪ، ܐܘ ܗܘܪܡܙ، ܪܡ ܗܘܪܡܙ، ܪܡ ܗܘܪܡܙ، ܪܡ ܗܘܪܡܙ، ܪܡ ܗܘܪܡܙ. ܚܕ ܡܢ ܡܕܝܢܬ̈ܐ، ܐܢܢܩܝܐ ܕܫܪܒܝܬܐ ܓܘܗ ܕܝܗ ܫܪܒܬܐ ܕܙܘܡܐ. ܫܪܒܬܐ ܕܙܘܡܐ. ܝܥܢܝ ممكن ܐܘ امتداد خط ܝܠܗ ܬܚܘܒܐ العراق وإيران، ܨܠܝܐ ܝܠܗ ܗܠ ܐܝܓܗ ܕܡܛܝܐ ܚܘܙܣܬܢ، ܬܡܐ ܐܝܬ كرد موجودين ܒܕܐܢܝ مناطق، ܦܐ ܐܝܬ ܗܘܐ ܫܪܒܬܐ ܕܙܘܡܐ ܓܘܗ ܕܝܗ. ܐܘ ما يخص طلاب ܝܗܘܐ ܐܢܢܩܝܐ ܕܩܠܝܡܐ ܓܘ ܙܒܢܐ ܕܡܫܠܡܢܘܬܐ. ܐܢܢܩܝܐ ܕܩܠܝܡܐ ܕܩܘܪܕܝܐ ܓܘ ܙܒܢܐ ܕܡܫܠܡܢܘܬܐ ܝܗܘܐ ܚܡܫܐ. أرجو إنه ܥܒܕ ܠܘܟ استفادة ܡܢ ܕܐܢܝ. ܐܘܟܝ. ܐܬܚ ܡܫܪܚ ܓܘ ܚܕ موضوع ܐܚܪܢܐ. ܡܫܪܚ موضوع ܡܦܨܝܬܐ ܕܩܘܪܕܝܐ ܕܪܩܘܒܠ ܡܫܠܡܢܘܬܐ. ܝܗܒܚ عنوان. ܨܦܝܝ. ܝܗܒܚ عنوان. ܘܒܝܕܚ ܠܗ ܦܪܘܫܐ. ܒܝܕܚ ܠܗ ܦܪܘܫܐ. ܨܦܝܝ. عنوان: ܦܨܝܬܐ ܩܘܪܕܝܐ ܕܪܩܘܒܠ ܫܘܠܛܢܐ. ܦܨܝܬܐ ܩܘܪܕܝܐ ܕܪܩܘܒܠ ܫܘܠܛܢܐ. ܕܪܩܘܒܠ ܫܘܠܛܢܐ. ܡܐ ܝܗܘܐ ܐܢܢܩܝܬ ܦܨܝܬܐ ܕܩܡ ܠܗ ܕܝܗ ܒܝܕܝܗ ܩܘܪܕܝܐ ܕܪܩܘܒܠ ܫܘܠܛܢܐ؟ طبعا طلاب، ܐܘ ܓܘ ܦܬܐ 118 ܒܣܡܐ ܠܘܟ. ܐܝܬܠܘܟ ܒܬܪܝ ܦܨܝܬ̈ܐ. ܚܕ، ܡܠܘܟ ܝܠܗ ܫܘܬܦܬܐ ܕܩܘܪܕܝܐ ܓܘ ܦܨܝܬܐ ܕخوارج علويين. ܚܕ، ܫܘܬܦܬܐ ܕܩܘܪܕܝܐ ܓܘ ܦܨܝܬܐ ܕخوارج وعلويين. ܦܨܝܬܐ علويين طبعا، ܐܝܐ ܐܢ ܦܨܝܬܐ ܗܘܐ ܠܗ طابع عقائدي ܣܗܡܐ ܪܒܐ. ܘܝܢܐ ܓܘ ܪܒܐ ܫܘܦܢ̈ܐ إنه انتفاضات ܝܢܐ ܗܘܝܐ، ܡܨܚ ܐܡܪܚ خوارج مثلا ܕܪܩܘܒܠ ܫܘܠܛܢܐ، ܡܨܚ ܐܡܪܚ علويين. طبعا علويين أكثر شي يعني يقصد بهم ܐܝܢܐ الشيعة، مذهب الجعفري، ܘܐܝܬ ܩܘܪܕܝܐ شيعة ܝܢܐ ܓܘ ܬܘܪܟܝܐ، ܐܝܬ علويين ܓܘ ܣܘܪܝܐ، ܓܘ عراق ܠܐܟܐ، ܟܘܪܕ ܦܝܠܝܢ ܐܘܦ ܐܢܝ، ܡܨܚ ܐܡܪܚ ܐܢܝ ܒܚܘܫܒܢ علويين. ܐܢܝ دائما ܝܗܘܝ ܙܚܡ عاطفة دينية، ܚܘܡܣܢܐ ܬܘܕܝܬܢܝܐ، ܕܘܓܡܐ عقائد، فܐܝܬ ܗܘܐ ܠܗ ܣܗܡܐ، يعني ܡܨܚ ܐܡܪܚ ܡܫܪܟܝ ܗܘܘ ܓܘ ܕܐܢܝ. ܐܝܬܠܘܟ ܐܘܐ، يعني طابع ديني أكثر شي ܐܝܬ ܗܘܐ ܓܘܗ. ܐܝܬܠܘܟ ܕܬܪܝ، ܡܨܚ ܐܡܪܚ ܦܨܝܬܐ ܙܘܥܐ ܩܘܪܕܝܐ ܕܝܠܢܝܐ. ܕܬܪܝ، ܦܨܝܬܐ ܘܙܘܥܐ ܩܘܪܕܝܐ ܕܝܠܢܝܐ. يعني ܡܨܚ ܐܡܪܚ ܠܐܟܐ ܝܗܘܐ خاص بالكرد ܒܓܢܗ ܕܪܩܘܒܠ، طبعا أكيد ܕܪܩܘܒܠ ܡܫܠܛܝܘܬܐ، ܝܗܘܐ خاص لأن ܐܝܬ ܗܘܐ طابع قومي نوعا ما. ܐܝ ܐܡܪܢ طابع عقائدي ܐܝܬ ܗܘܐ ܓܘ ܕܝ طوعܐ ܕܘܓܡܢܝܐ، ܐܟܐ طوعܐ قومي ܐܘܡܬܢܝܐ متعلق بكرد، ܕܪܩܘܒܠ ܡܫܠܛܝܘܬܐ ܐܢ ܕܝܗܘܐ ܐܡܘܝܐ، ܐܢ ܕܝܗܘܐ ܥܒܣܝܐ، ܘܫܪܟܐ ܕܨܦܝܝ. ܡܕܟܪܝ ܩܐܠܘܟ ܕܝܦ ܐܬܚ ܢܪܟܙܚ ܣܗܡܐ ܙܘܕܐ طلاب، ܗܝܘ ܬܝܡܬܐ ܕܦܬܐ 119، ܘܐܝܬܠܢ ܫܩܠܚ ܐܢܝ ܡܫܪܚ ܠܗ ܒܬ ܚܘ ܐܢܐ، يعني ܫܘܬܦܬܐ ܓܘ قوم ܕخوارج وعلويين، ܕܐܗܐ ܒܐܬܚ بالنسبة ܠܦܨܝܬܐ ܩܘܪܕܝܐ ܕܝܠܢܝܐ، ܐܝܢܐ ܐܝܬܠܢ تقريبا ܠܐܟܐ ܒܫܩܠܚ ܬܠܬܐ ܛܘܦܣ̈ܐ. ܒܐܬܚ ܠܐܘܐ، ܐܢ ܒܣܡܐ ܠܘܟ. ܒܐܬܚ ܠܐܟܐ، ܒܫܩܠܚ ܬܫܥܝ. ܩܐ ܛܘܦܣܐ، ܩܐ ܛܘܦܣܐ. ܥܠܬ ܐܢ ܦܨܝܬܐ ܙܘܥܐ ܩܘܪܕܝܐ ܕܝܠܢܝܐ ܕܪܩܘܒܠ ܡܫܠܝܛܘܝܬܐ. ܕܪܩܘܒܠ ܡܫܠܝܛܘܝܬܐ، يعني ܫܠܝܛܘܝܬܐ. ܚܕ، ܐܝܬܠܢ ܠܐܟܐ ܡܦܨܬܐ ܕܩܘܪܕܝܐ ܕܣܘܦܢܐ ܕܡܘܨܠ. ܚܕ، ܡܦܨܬܐ ܕܩܘܪܕܝܐ ܣܘܦܢܐ ܕܡܘܨܠ. واضح يا طلاب؟ ܐܝܐ ܚܕ. ܡܦܨܬܐ ܕܩܘܪܕܝܐ ܕܣܘܦܢܐ ܕܡܘܨܠ ܝܠܗ، يعني، ܩܝܡܐ ܒܝܕ ܩܘܪܕܝܐ ܓܘ شرق الموصل، ܓܘ ܡܕܢܚܐ ܕܡܘܨܠ، ܕܪܩܘܒܠ ܫܠܝܛܘܬܐ ܥܒܣܝܬܐ. طلاب، ܐܢ ܒܣܡܐ ܠܘܟ، ܦܬܐ ܕ120 ܐܟܐ ܒܫܘܪܝܐ، ܩܐ ܛܘܦܣܐ ܡܢ ܦܨܝܬܐ ܙܘܥܐ ܩܘܪܕܝܐ ܕܝܠܢܝܐ ܕܪܩܘܒܠ ܡܫܠܝܛܘܝܬܐ، ܐܝܬܠܢ ܠܐܟܐ ܦܨܬܐ ܕܩܘܪܕܝܐ ܕܡܨܚ ܐܡܪܚ ܣܘܦܢܐ ܕܡܘܨܠ، شرق الموصل، ܐܝܟܐ؟ ܕܪܩܘܒܠ ܫܠܝܛܘܬܐ ܥܒܣܝܬܐ، ܕܪܩܘܒܠ ܫܠܝܛܘܬܐ ܥܒܣܝܬܐ، ܦܩܘܕܘܬܐ ܕܡܢܝ؟ ܦܩܘܕܘܬܐ ܕجعفر مير بن حسين، أو جعفر مير، نعم، ܐܝ ܦܩܘܕܘܬܐ ܕܐܗܐ جعفر بن مير حسين. ܦܩܘܕܘܬܐ ܕجعفر بن مير حسين. ܕܪܩܘܒܠ ܕܐܢܝ؟ ܕܪܩܘܒܠ ܥܒܣܝ̈ܐ. ܕܪܩܘܒܠ ܥܒܣܝ̈ܐ. واضح يا طلاب؟ ܕܪܩܘܒܠ ܥܒܣܝ̈ܐ ܓܘ ܡܕܢܚܐ ܕܡܘܨܠ ܝܠܗ ܩܡܬܐ ܐܗܐ. أوكي، واضح العزيز. إذن ܠܐܟܐ ܩܕܡܝܬܐ ܝܠܗ ܛܘܦܣܐ ܐܝܬܠܢ ܦܨܬܐ ܕܩܘܪܕܝܐ، ܦܨܬܐ ܕܩܘܪܕܝܐ ܐܝܟܐ؟ ܣܘܦܢܐ ܕܡܘܨܠ، ܝܢ ܠܐܟܐ ܐܡܪܢܝ، نعم، ܣܘܦܢܐ ܕܡܘܨܠ ܦܪܝܫܐܝܬ ܐܝܟܐ؟ ܓܘ ܡܕܢܚܐ ܕܡܘܨܠ. ܐܝܢܝ ܩܡ ܠܗ ܒܦܩܘܕܘܬܐ ܕܡܢܝ؟ جعفر بن محمد بن حسين. ܝܗܘܐ ܕܪܩܘܒܠ ܕܐܢܝ؟ يعني ܕܪܩܘܒܠ ܥܒܣܝ̈ܐ. ܐܢ ܒܣܡܐ ܠܘܟ طلاب، ܐܫܪܬ ܠܟܣܠܘܟ تعريف ܒܟܪܝܘܬܐ ܡܚܕܝ ܠܗ ܡܘܕܟܪܚ. واضح يا عزيزي؟ أوكي. ܐܝܬܠܢ ܛܘܦܣܐ ܕܬܪܝ ܒܝܬ، ܐܝܐ ܝܠܗ ܐܠܦ. ܐܢ ܒܣܡܐ ܠܘܟ، ܐܝܐ ܝܠܗ ܐܠܦ. ܒܝܬ، ܦܨܬܐ ܢܦܨܬܐ ܕܫܕܕܝ ܩܘܪܕܝܐ. ܙܘܥܐ، ܐܘ ܚܠܛܐ ܐܡܪܚ ܠܗ ܙܘܥܐ، ܝܥܢܝ ܙܘܥܐ ܫܕܕܝ ܩܘܪܕܝܐ. ܐܘܟܝ. ܙܘܥܐ ܕܫܕܕܝ ܩܘܪܕܝܐ. ܐܝܐ ܐܝܟܐ ܦܝܫܠܗ ܙܘܥܐ ܕܫܕܕܝ ܩܘܪܕܝܐ؟ ܦܠܛܠܗ ܓܘ حسينية ܕܙܟܘ ܒܘܬܢ. ܙܟܘ، ܐܝ ܙܟܘ ܕܝܢ، ܘܒܘܬܢ ܕܝܠܗ ܕܐܡܪܚ ܒܝܢ عراق، ܓܙܪܬܐ ܕܒܘܬܢ. ܬܡܐ ܩܡ ܠܗ ܡܨܚ ܐܡܪܚ ܓܘ حسينية ܕܝܗܢ، ܝܥܢܝ طائفة ܕܝܗܢ. ܩܡ ܠܗ ܒܚܕ ܙܘܥܐ ܕܪܩܘܒܠ ܫܠܝܛܘܬܐ ܥܒܣܝܬܐ. ܩܡ ܠܗ ܒܝܕ ܐܝܢܝ؟ ܦܩܘܕܘܬܐ ܕܫܕܕܝ ܩܘܪܕܝܐ. ܒܦܩܘܕܘܬܐ ܕܫܕܕܝ ܩܘܪܕܝܐ. ܐܝܐ ܐܝܟܐ طلاب؟ ܓܘ حسينية ܕܙܟܘ ܒܘܬܢ، ܙܟܘ ܘܒܘܬܢ. واضح ܝܠܗ ܥܙܝ؟ ܐܝܐ ܐܝܢܝ ܝܠܗ ܐܝܐ؟ ܢܦܨܬܐ ܕܙܘܥܐ ܕܫܕܕܝ ܩܘܪܕܝܐ. ܒܐܬܚ ܐܬܠܬܐ، ܓܡܠ ܢܦܨܬܐ ܕܗܕܒܝܢܢ، ܓܡܠ ܢܦܨܬܐ ܕܗܕܒܝܢܢ. ܢܦܨܬܐ ܕܗܕܒܝܢܢ. ܐܝ طبعا ܩܡܬܐ ܒܝܕ عشيرة ܕܗܕܒܝܢܢ ܐܘ ܗܙܒܝܢܢ. ܗܙܒܝܢܢ ܐܝܟܐ ܐܝܬ ܡܢܝܗܝ؟ ܐܝܬ ܡܢܝܗܝ ܓܘ ܐܪܒܝܠ ܘܓܘ ܡܕܢܚܐ ܕܡܘܨܠ. ܝܥܢܝ ܐܝ ܒܝܠ ܐܪܒܝܠ ܘܡܘܨܠ، ܓܘ ܐܪܒܝܠ ܓܘ ܡܕܢܚܐ ܕܡܘܨܠ، ܡܨܚ ܐܡܪܚ ܩܡ ܠܗ ܒܝܗ ܕܪܩܘܒܠ ܫܠܝܛܘܬܐ ܥܒܣܝܬܐ. ܡܢܝ ܝܗܘܐ ܦܩܘܕܐ ܕܩܡ ܠܗ ܒܕܐܗܐ ܩܘܡܐ؟ ܝܗܘܐ محمد بن بلال ܗܕܒܝܢܐ، ܗܙܒܢܝ. ܩܡ ܠܗ ܦܩܘܕܘܬܐ ܕمحمد بن بلال ܗܙܒܢܝ. محمد بن بلال ܗܙܒܢܝ، طلاب. ܗܙܒܢܝ ܐܘ ܗܕܒܢܝ ܐܡܪܚ. ܨܦܝܝ. ܐܘܢ ܩܡ ܠܗ ܒܕܐܗܐ ܕܪܩܘܒܠ ܕܐܝܢܝ؟ ܕܪܩܘܒܠ ܫܠܛܘܬܐ ܕܥܒܣܝܬܐ. ܝܥܢܝ ܐܝܐ ܟܠܗ ܐܬܐ ܠܗ ܐܢܐ ثورات، تعبير ܡܨܚ ܐܡܪܚ ܚܕ ܛܠܘܡܝܐ، ܚܕ واقع ܠܐ ܝܗܘܐ ܩܒܠܐ ܒܝܕ ܥܡܐ ܩܘܪܕܝܐ ܕܪܩܘܒܠ ܫܠܝܛܘܝܬ̈ܐ. صح ܐܢܝ ܥܒܝܪܐ ܓܘ ܡܫܠܡ، ܒܣ ܐܝܬ ܗܘܐ ܚܠܨܝܐ ܐܠܝܗܢ، ܒܠܟܐ ܐܝܬ ܗܘܐ ܛܠܘܡܝܐ ܐܠܝܗܢ، ܦܐ ܐܢܝ ܠܐ طبيعة ܕܝܢ ܒܕ ܥܒܕܝ تحرر، ܦܪܩܝ ܗܘܘ ܡܢ ܕܐܢܝ ܫܠܝܛܘܝܬ̈ܐ ܐܘ ضغوطات ܐܝܬ ܗܘܐ ܐܠܝܗܢ ܕܝܗܘܐ ܩܝܡܐ ܒܝܕ ܫܠܝܛܘܝܬ̈ܐ ܥܪܒܝ̈ܐ ܡܫܠܡܢ̈ܐ، ܦܪܝܫܐܝܬ ܒܙܒܢܐ ܫܠܝܛܘܬܐ ܥܒܣܝܬܐ. واضح يا طلاب؟ إذن ܐܝܟܐ ܦܝܫܬܐ ܝܠܗ؟ ܓܘ ܐܪܒܝܠ ܘܣܘܦܢܐ ܕܡܘܨܠ، ܓܘ ܡܕܢܚܐ ܕܡܘܨܠ، ܓܘ ܡܕܢܚܐ ܕܡܘܨܠ، ܡܨܚ ܐܡܪܚ ܗܘܐ ܠܗ. طبعا ܠܐܟܐ ܓܘ ܕܩܡ ܠܗ ܓܘ ܡܕܢܚܐ ܕܡܘܨܠ، ܩܘܪܕܝܐ ܥܒܕ ܠܗ، ܡܨܚ ܐܡܪܚ ܐܝܐ ܢܦܨܬܐ، ܡܪܘܟ ܝܠܗ ܡܫܘܕܪܗ ܬܚܠܘܦܐ ܥܒܣܝܐ ܒܥܕܢܐ ܕܝܗ ܕܝܗܘܐ المستعصم ܫܘܢ، ܬܚܠܘܦܐ ܥܒܣܝܐ المستعين، ܡܫܘܕܪܗ، ܡܨܚ ܐܡܪܚ، ܓܝܣܐ ܚܝܠܢܐ ܪܒܐ، ܩܕ ܦܪܩܬܐ ܝܢ ܡܕܥܟܬܐ ܕܐܗܐ ܩܘܡܐ. ܡܕܥܟܬܐ ܕܝܗ، ܝܥܢܝ ܡܨܡܝܬܐ ܕܐܝܐ انتفاضة، ܫܪܝܬܐ ܕܐܝܐ انتفاضة. ܦܠܐܟܐ ܩܘܪܕܝܐ ܛܠܒ ܠܗ ܡܨܚ ܐܡܪܚ ܩܕ ܥܒܕܝ مفاوضات، ܡܣܬܘܕܢܘܬܐ، ܩܐ ܫܩܠܬܐ ܝܗܒܠܬܐ ܡܢ ܓܝܣܐ ܥܒܣܝܐ. فإذن ܠܐܟܐ ܐܢ ܒܣܡܐ ܠܘܟ، ܐܘܐ ܟܠܗ ܦܐܫ تعريف ܢܦܨܬܐ ܕܗܕܒܝܢܢ، ܐܢܝ ܬܪܝ ܠܐܟܐ نقاط، ܟܡܠܬ ܠܗ ܓܘ ܬܪܝ ܓܪ̈ܓܐ ܩܕܡܝ̈ܐ ܡܢ ܦܐܬܐ ܕ121. ܐܟܐ ܒܐܬܐ ܠܘܟ سؤال، ܠܡܐ ܒܢܝ̈ ܥܡܐ ܩܘܪܕܝܐ ܛܠܒ ܠܗ ܡܨܚ ܐܡܪܚ ܐܘ ܫܪܒܬܐ ܕܗܙܒܢܝ، ܛܠܒ ܠܗ ܩܕ ܥܒܕܐ مفاوضات، ܡܣܬܘܕܢܘܬܐ ܡܢ ܫܠܝܛܘܬܐ ܥܒܣܝܬܐ؟ ܡܘܕܝ ܝܗܘܐ أسباب؟ أسباب ܝܢܐ كالآتي. ܘܢܝܫܐ ܕܝܗ ܡܢ ܕܗܘ ܡܢܕܝ ܐܢ ܒܣܡܐ ܠܘܟ طلاب، ܝܥܢܝ ܥܒܕܚ ܠܗ ܠܐܟܐ ܫܘܐܠܐ ܕܐܟܝ ܦܐܫ، ܐܡܪܚ ܫܘܐܠܐ ܩܡ ܠܗ، ܫܘܐܠܐ ܩܡ ܠܗ ܗܙܒܢܝ ܒܥܒܕܬܐ ܕܡܣܬܘܕܢܘܬܐ، ܡܣܬܘܕܢܘܬܐ، ܝܥܢܝ ܡܘ مفاوضات، ܡܣܬܘܕܢܘܬܐ ܥܡ ܫܠܝܛܐ ܥܒܣܝܐ، ܫܠܝܛܐ ܥܒܣܝܐ ܕܓܘ ܡܘܨܠ، ܓܘ ܡܘܨܠ. ܡܘܕܝ ܝܗܘܐ أسباب؟ أسباب ܡܕܥܪܚ ܠܗ ܬܪܝ نقاط. ܐܢ ܒܣܡܐ ܠܘܟ، ܐܟܐ ܦܐܫ سؤال ܘܐܢܐ جواب ܕܝܢܐ ܕܐܢ أسباب. ܩܡܘ ܛܠܒ ܠܗ ܩܘܪܕܝܐ ܩܕ ܥܒܕܝ ܡܣܬܘܕܢܘܬܐ، مفاوضات، ܥܡ ܫܠܝܛܐ ܥܒܣܝܐ ܕܡܘܨܠ، خاصة ܚܙܐ ܠܗ ܬܚܠܘܦܐ ܥܒܣܝܐ ܝܠܗ ܡܫܘܕܪܐ ܚܕ ܚܝܠܐ ܕܪܩܘܒܠ ܕܐܝܐ ܢܦܨܬܐ، ܕܐܝܐ ثورة ܕܩܡ ܠܗ ܒܝܕ ܩܘܪܕܝܐ ܕܣܘܦܢܐ ܕܡܕܢܚܐ ܕܡܘܨܠ ܕܪܩܘܒܠ ܫܠܝܛܘܬܐ ܥܒܣܝܬܐ. طبعا ܚܕ ܝܠܗ ܩܐ ܡܒܠܟܬܐ، ܡܒܠܟܬܐ ܕܥܒܣܝܐ. ܚܕ أسباب ܕܝܗ ܐܡܪܚ ܚܕ، ܩܐ ܡܒܠܟܬܐ، ܡܒܠܟܬܐ ܓܝܣܐ ܥܒܣܝܐ. ܚܕ، ܩܐ ܡܡܠܟܬܐ ܕܓܝܣܐ ܥܒܣܝܐ. ܝܥܢܝ ܡܨܚ ܐܡܪܚ ܙܐ ܝܠܗ، ܝܥܢܝ ܓܝܣܐ ܥܪܒܝܐ ܕܡܫܠܡܢ̈ܐ، ܝܥܢܝ ܥܒܣܝܐ، ܓܝܣܐ ܥܒܣܝܐ ܝܗܘܐ مندفع ܗܘܐ ܘܙܚ، ܝܥܢܝ ممكن ܩܐ ܡܛܝ ܗܘܐ ܐܠܗ ܕܝܗ ܦܪܩܝ ܗܘܐ ܡܢ ܕܗܝ ܫܪܒܬܐ ܟܠܗ. ܡܢ ܩܘܪܕܝܐ ܕܡܕܢܚܐ ܕܡܘܨܠ ܘܡܛܝ ܗܘܐ ܗܠ ܐܪܒܝܠ، ܘܝܥܢܝ ܘܝܙܝ ܗܘܐ ܪܚܩܐ. ܒܣ ܐܢܝ ܠܐܟܐ ܩܕ إنه ܡܬܚܡܢܐ ܥܒܕܝ ܚܕ نوع من المناورة، ܚܕ نوع من التكتيك. ܐܡܪܝ ܥܒܕܚ مفاوضات ܡܢ ܩܕ ܡܘ كسب الوقت. Okay؟ ܩܕ ܐܘܐ زخم ܓܝܣܐ ܕܥܒܣܝܐ ܡܨܝ ܗܘܐ ܡܗܕܝ ܗܘܐ ܠܗ ܢܝܚܐ ܢܝܚܐ. ܕܬܪܝ، ܩܕ ܩܝܡܝ ܗܘܐ ܗܙܒܢܝ، ܕܬܪܝ ܐܝܐ ܢܘܩܙܐ ܩܕܡܝܬܐ. ܕܬܪܝ، ܩܕ ܩܝܡܝ ܗܘܐ ܗܙܒܢܝ̈ܐ، ܚܪܬܐ، ܗܙܒܢܝ̈ܐ، ܒܡܥܪܩܬܐ ܕܡܘ، ܡܥܪܩܬܐ ܕܡܨܚ ܐܡܪܚ ܒܢܘܢܝܗܝ ܘܚܠܠܝܗܝ ܘܥܪܙ ܘܥܝܠ ܕܝܗܝ ܘܡܘܠܟܝܘܬܝܗܝ. ܡܨܝ ܗܘܐ ܚܙܝ ܗܘܐ ܠܗ ܦܘܪܣܬ ܡܫܪܛܝ ܗܘܐ ܠܗ. ܝܥܢܝ ܡܐܟܐ ܒܥܒܕܝ مفاوضات ممكن ܓܪܫܐ ܗܘܐ ܚܕ ܫܒܬܐ، ܚܕ 10 ܝܘܡܢ̈ܐ، ܐܙܠܝ ܟܡܐ ܫܩܠܝ ܗܘܐ، ܐܡܪܝ ܩܐ نوع من المناورة ونوع من التكتيك، ܩܐ ܡܨܝ ܗܘܐ ܡܚܦܝ ܗܘܐ ܡܢ زخم اندفاع ܕܓܝܣܐ ܕܥܒܣܝܐ. ܘܗܡ ܚܙܝ ܗܘܐ ܠܗ ܦܘܪܣܬ ܡܫܪܛܝ ܗܘܐ ܠܗ، وبالفعل ܡܨܐ ܠܗ ܕܡܫܪܛܝ ܠܗ، ܡܡܛܝ ܠܗ ܗܠ ܪܘܢܕܘܙ، ܡܡܛܝ ܠܗ ܗܠ ܬܚܘܒܐ ܕܐܝܪܢ، ܩܕ ܦܝܫܝ ܗܘܐ ܪܚܩܐ ܡܢ بطش ܘܡܡܪܥܬܐ ܐܘ ܡܨܚ ܐܡܪܚ عنف، ممكن ܕܩܝܡܐ ܗܘܐ ܒܝܕ ܓܝܣܐ ܥܒܣܝܐ ܕܪܩܘܒܠ ܕܐܢܝ ܒܝܬܘܝܬ̈ܐ ܝܢ ܕܪܩܘܒܠ ܫܪܒܝܬ̈ܐ ܕܗܙܒܢܝ. ܘܐܝܐ ܝܗܘܐ ܡܨܚ ܐܡܪܚ ܐܘܪܚܐ ܕܩܡ ܓܒܝ ܠܗ، ܝܥܢܝ ܐܘܐ ܝܗܘܐ أسباب ܩܕ ܛܠܒ ܠܗ ܡܢܗ ܩܕ ܥܒܕܝ مفاوضات ܡܢܝܗܝ، ܡܟܠܝ ܠܗ ܦܠܫܐ ܡܢܝܗܝ. أرجو إنه طلاب ܥܒܕ ܠܘܟܘܢ استفادة ܡܢ ܕܗܘ ܡܢܕܝ. ܕܐܗܐ ܡܫܢܚ ܐܡܝܪ̈ܘܝܬܐ ܩܘܪܕܝܐ ܒܙܒܢܐ ܕܡܫܠܡܢܘܬܐ، ܐܦ ܒܝܗܒܚ ܠܗ عنوان، ܚܙܚ ܡܐ ܐܝܬ تفاصيل ܕܐܘܐ موضوع. يا رب. إن شاء الله ܬܢܘܝ استفادة طلاب، ܝܥܢܝ ܡܢ ܕܐܗܐ ܡܠܘܐܐ ܩܕ ܒܘܫ ܡܨܘܬܘܢ ܝܥܢܝ. Okay. ܐܝܬܠܢ ܠܐܟܐ ܟܬܒܚ عنوان ܩܐ ܚܕ موضوع ܚܕܬܐ. ܝܠܗ عنوان ܕܝܢ ܡܠܘܟ ܠܐܟܐ ܐܡܝܪ̈ܘܝܬܐ ܩܘܪܕܝܐ، ܒܣܡܐ ܠܘܟܘܢ طلاب، ܦܬܐ ܕ121، ܐܡܝܪ̈ܘܬܐ ܩܘܪܕܝܐ، عنوان ܐܡܝܪ̈ܘܬܐ ܩܘܪܕܝܐ، ܝܥܢܝ الإمارات الكردية، ܓܘ ܙܒܢܐ ܕܡܫܠܡܢܘܬܐ ܩܘܪܕܝܐ. ܐܘܐ ܝܠܗ عنوان ܕܝܗ. طبعا ܠܐܟܐ ܐܝܬܠܢ سؤال ܐܚܪܢܐ، ܐܢ ܒܣܡܐ ܠܘܟܘܢ طلاب، ܫܝܟܬ ܠܗ سؤال ܟܣܠܘܟ، ܡܢ ܫܡܗܐ ܕܥܠܬܐ ܕܓܠܝܬܐ ܐܡܝܪ̈ܘܬܐ ܩܘܪܕܝܐ. ܡܘܕܝ ܝܗܘܐ أسباب ظهور ܕܐܢܝ إمارات الكردية ܓܘ ܙܒܢܐ ܕܡܫܠܡܢܘܬܐ؟ ܡܘܕܝ ܝܗܘܐ ܥܠܬܐ؟ ܒܫܩܠܚ ܠܗ ܒܐܪܒܥ ܥܠܬ̈ܐ، ܘܟܠ ܥܠܬܐ ܐܝܬ ܠܗ سبب ܓܢܗ. ܚܕ، ܝܗܘܐ ܒܥܘܝܬ̈ܐ، ܚܕ، ܒܥܘܝܬ̈ܐ ܕܩܘܪܕܝܐ ܩܐ ܚܪܪܬܐ. ܝܥܢܝ ܫܠܝܛܘܬܐ ܒܝܬܐ، ܘܫܠܝܛܘܬܐ ܒܝܬܐ. ܝܥܢܝ ܐܝܬ ܗܘܐ ܠܗ رغبة ܒܡܘ ܗܘܐ ܐܝܬ ܗܘܐ ܠܗ ܡܨܚ ܐܡܪܚ كيان خاص ܒܝܗܝ. ܐܝ ܢܘܩܙܐ ܕܚܕ. ܢܘܩܙܐ ܬܪܝ، ܠܐ ܬܩܘܠܘܬܐ ܠܐ ܫܒܝܒܘܬܐ، ܝܥܢܝ ܐܝܟܢܘ̈ܬܐ ܣܪܝܐ، ܐܝܟܢܘ̈ܬܐ ܣܪܝܐ ܒܙܒܢܐ ܕܥܒܣܝ̈ܐ. ܝܥܢܝ وضع ܓܘ دولة العباسية ܠܐ ܝܗܘܐ ܠܚܝܡܐ. ܟܘܪܕ ܒܥܝ ܗܘܐ ܗܘܐ ܠܗ استقلال، ܗܘܐ ܠܗ ܚܕ ܡܢܕܝ ܕܓܢܗ. ܬܠܬܐ، ܩܐܡ جغرافيا، ܬܠܬܐ ܩܐܡ جغرافيا. الواقع الجغرافي، قائم جغرافيا. ܝܕܥܬܘܢ ܠܐܟܐ منطقة كردستان، ܛܘܪ̈ܢܐ ܝܢܐ، ܪܓܘܠܐ ܝܢܐ، ܝܥܢܝ ܡܨܚ ܐܡܪܚ طبيعة ܦܪܝܫܬܐ ܝܠܗ مناطق ܕܝܗܘܐ ܚܝܐ ܗܘܐ ܓܘܗ ܕܝ ܥܪܒܝܐ ܘܐܡܘܬ̈ܐ ܐܚܪ̈ܢܐ، خاصة ܥܪܒܝܐ. فܐܝܬ ܗܘܐ ܚܕ استقلالية، ܝܥܢܝ جغرافيا إقليم كردستان ܫܘܚܠܦܬܐ. فܐܦ ܗܘܐ ܠܗ سبب ܩܕ إمارات كردية ܩܝܡܝ، ܗܘܐ ܠܗ خصوصية. ܐܝܟܢܘ̈ܬܐ ܩܢܘܡܝ̈ܐ ܐܪܒܥܐ، ܠܚܡܘܬܐ، ܐܝܟܢܘ̈ܬܐ ܐܩܢܘܡܝ̈ܐ. ܠܚܡܘܬܐ ܕܐܝܟܢܝܘܬܐ ܐܩܢܘܡܝܬܐ، ܝܥܢܝ الظروف الاقتصادية ملائمة ܝܗܘܐ ܩܕ ܩܝܡܝ ܗܘܘ ܡܛܪܣܝ ܗܘܘ إمارات ܩܐ ܓܢܗ. ܕܐܗܐ ܒܚܙܚ ܡܫܡܗܐ ܕܐܡܝܪ̈ܘܝܬܐ ܩܘܪܕܝ̈ܐ، ܟܠ ܚܕ ܡܢܝܗܝ ܚܕ تعريف بسيط، ܡܢܝ ܝܠܗ ܡܫܬܐܣܢܐ ܕܝܗ، ܘܡܢܝ ܝܢܐ ܐܢܢܩܝ̈ܐ ܕܐܡܝܪ̈ܐ ܓܘ ܕܐܗܐ ܐܡܝܪܘܝܬܐ، ܡܓܪܒܚ ܕܐܗܐ ܕܪܫܚ ܠܗ. فإذا ܠܐܟܐ السؤال ܟܬܒܚ، السؤال كالآتي: ܐܢܢܩܝ̈ܐ ܕܐܡܝܪ̈ܘܬܐ ܩܘܪܕܝ̈ܐ. ܡܘܕܝ ܝܗܘܐ أهم الإمارات الكردية، طلاب؟ ܐܬܚ ܚܕ، ܡܫܢܚ ܐܝܬܠܢ ܚܕ ܐܡܝܪܘܬܐ ܕܪܘܕܝ. ܐܡܝܪܘܬܐ ܕܪܘܕܝ. طبعا ܐܝܐ ܝܠܗ ܩܡܬܐ ܓܘ ܩܠܝܡܐ ܛܘܪܝܐ. ܡܨܚ ܐܡܪܚ ܐܢܢܩܝܐ ܕܐܡܝܪܘܬܐ ܝܗܘܐ ܡܨܚ ܐܡܪܚ محمد بن لشكر، ܐܘܐ ܝܗܘܐ محمد بن حسين، ܪܘܐ ܐܢ ܐܩܠܝܡܐ ܕܐܕܪܒܝܓܢ، ܓܘ ܐܩܠܝܡܐ ܕܐܕܪܒܝܓܢ. ܐܢܢܩܝܐ ܡܫܬܐܣܢܐ ܝܗܘܐ محمد بن حسين. ܨܦܝܝ. ܐܢܢܩܝܐ ܕܐܡܝܪ̈ܐ، ܐܢܢܩܝܐ ܕܐܡܝܪ̈ܐ ܕܪܘܕܝ. ܚܕ، طلاب، ܝܗܘܐ حسين بن محمد، ܚܕ، حسين بن محمد، ܝܗܘܐ ܝܕܝܥܐ ܒأبو هيجاء روادي، أبو هيجاء روادي. ܘܬܪܝ ܝܗܘܐ ܐܡܝܪܐ محمد وهسوزان، ܕܬܪܝ ܐܡܝܪܐ محمد وهسوزان، وهسوزان. ܐܢܝ ܝܢܐ ܐܢܢܩܝ̈ܐ ܕܐܡܝܪ̈ܐ ܕܐܡܝܪܘܬܐ ܕܪܘܕܝ. ܕܬܪܝ ܒܐܬܚ ܐܡܝܪܘܬܐ ܕܫܕܕܝ. ܝܠܘܦ̈ܐ ܕܝܕܢ، ܐܠܗܐ ܡܢܬܐ ܬܡܡܚ ܚܪܬܐ ܕܗܐ ܫܩܠ ܠܢ ܐܡܝܪܘܬܐ ܕܪܘܕܝ، ܡܫܬܐܣܢܐ ܕܝܗ ܐܝܟ ܒܫ ܡܫܬܐܣܬܐ، ܐܢܢܩܝ̈ܐ ܕܐܡܝܪ̈ܐ ܕܝܗ ܒܐܬܚ ܐܢ ܐܚܪܢܐ ܟܠܗ ܡܟܡܠܚ ܠܗ بنفس المنوال. ܗܘܝܬܘܢ ܒܣܝܡ̈ܐ ܪܒܐ.